ເທອຕໍ່ສູ້ກັບໂຣນິນເປັນຄັ້ງທີສອງ, ແຕ່ເຂົາດຶງໄລເຊເບີສີແດງອອກມາ. ໂຣນິນຍັງຂວ້າງຫຸ່ນຍົນໃສ່ເທອ, ແຕ່ເທອກໍຫັນເຫມັນດ້ວຍດາບຂອງເທອ. ຫົວໜ້າໂຈນປະນາມໂຣນິນວ່າເປັນຄົນຂີ້ຂາດ. ໂຣນິນຕອບວ່າໜ້າເສຍດາຍທີ່ເຂົາໄມ່ໃຊ່ເຈໄດ. ຫົວໜ້າໂຈນຖອດຜ້າຄຸມອອກ ເຜີຍໃຫ້ເຫັນຜົມຫຍິກຫຍັກສົກຂອງເທອ, ຂະນະທີ່ທັງສອງດວນດາບໄລເຊເບີ. ໂຈນຄົນໜຶ່ງກໍຍິງຫໍຄອຍປ້ອງກັນ. ຜູ້ພິທັກທັສເຄນໄຣເດີສາມາດຫຼົບໜີ ແລະ ຕໍ່ສູ້ກັບໂຈນດ້ວຍໄມ້ກາດັນຟິສຂອງເຂົາ. ຢ່າງໃດກໍຕາມ, ເຂົາຖືກຍິງຢ່າງຮຸນແຮງ. ຍານສຳຫຼວດດຣອຍທີ່ໄດ້ຮັບການດັດແປງຍັງຖືກຍິງ ແລະ ຊົນເຂົ້າກັບບ້ານອີກດ້ວຍ. ລະຫວ່າງທີ່ເຈົ້າຂອງຮ້ານສ້ອມບີໄຟ, ໝໍ້ຕົ້ມນ້ຳກໍເດືອດ. ຫົວໜ້າໂຈນຊິດຕ້ອນໂຣນິນໄປທາງແມ່ນ້ຳ. ເທອຕັດທ່ອນຊຸງທີ່ເຂົາຢືນຢູ່ເຄິ່ງທ່ອນ. ທັງສອງຕໍ່ສູ້ກັນບົນທ່ອນຊຸງໃນແມ່ນ້ຳ. ລະຫວ່າງການຕໍ່ສູ້, ໂຣນິນກໍຕັດໜ້າກາກຂອງເທອ. ທ່ອນຊຸງຂອງພວກເຂົາເຂົ້າໃກ້ນ້ຳຕົກທີລະນິດ ທີລະນິດ.